ओम नमो भगवते वासुदेवाय। सप्तमोऽध्याय। मैत्रेय उवाच। एमन्ते ब्रह्मा बोल शुणी हसी कहन्ति शूलपाणि। हे ब्रह्मा मोर बोल शुण बालक किब निम्बागुण। बालक मोते ଏହା ସହି ଆନ ସହିବ ଏହା କାହିଁ। ଦେଖ ଏ କର୍ମ କଲା ଯେତେ କେ ସହିପାରେ ଏ ଜଗତେ। ଏଣୁ ଏ ତୋହର ସନ୍ତତି ବୋଲଇ ଦକ୍ଷ ପ୍ରଜାପତି। ଯେ ଦେବ ମାୟା ରେ ମୋହିତ ତାହାକୁ ଏ ଦଣ୍ଡ ଉଚିତ। ଏବେ ସକଳ ଦେବେ ଯାଅ ମୋହର ଆଜ୍ଞା ଶିରେ ବହ। ଦକ୍ଷର ମୁଣ୍ଡ ଅଗ୍ନିକୁଣ୍ଡେ ଭସ୍ମ ହୋଇଲା ଅତି ଚାଣ୍ଡେ। ଛାଗଳ ଶିର ତାର କନ୍ଧେ ବସାଇ ମନ୍ତ୍ର ଅନୁବନ୍ଧେ। ଭୃଗୁର ଏକ ଚକ୍ଷରହୁ ମୋର ମହିମା ଶିରେ ବହୁ। ଯଜ୍ଞର ଭାଗ ସେ ଭୁଞ୍ଜିବ ନିରତେ ସେବୁ ସଦାଶିବ। ପୂଜିବ ତାର ଯଜ୍ଞମାନ ଏକ ପାଟିରେ ଦ୍ୱାଦଶନ। ଦେବେ ପାଇବେ ନିଜ ରୂପ ଯାହାର ପୂର୍ବେ ଯେ ସ୍ୱରୂପ। ଅଶ୍ୱିନୀ କୁମାରଙ୍କ ବାହୁ ହସ୍ତେ ସର୍ବଦା କାଳେ ଥାଉ। ପୁଣି ସହସ୍ର ବାହୁ ବଳେ ସର୍ବଦା ଖଟୁ କର୍ମ ବଳେ। ଭୃଙ୍ଗୁର ପାଟି ଏକ ଖଣ୍ଡେ ସର୍ବଦା ରହୁ ତାର ତୁଣ୍ଡେ। ଏମନ୍ତେ ରୁଦ୍ର ବାକ୍ୟ ଶୁଣି ସକଳେ ସାଧୁ ସାଧୁ ବଣି। ଇନ୍ଦ୍ର ସହିତେ ବେଦଗଣ ଇନ୍ଦ୍ର ସହିତେ ଦେବଗଣ ବ୍ରହ୍ମା ବିରଞ୍ଚି ନାରାୟଣ। ଦକ୍ଷର ଯଜ୍ଞ ଶାଳେ ମିଳି ବସିଲେ ବ୍ରହ୍ମା ବନମାଳି। ରୁଦ୍ରଙ୍କୁ ବସାଇ ଆସନେ ତକ୍ଷଣେ ଶିବର ବଚନେ। ଦକ୍ଷର ଶିରେ ଛାଗ ଶିର ମନ୍ତ୍ରେ ବସାଇଲେ ଶଙ୍କର। ତକ୍ଷଣେ ପ୍ରଜାପତି ଅଙ୍ଗେ ଜୀବ ପଶିଲା ପ୍ରାଣ ସଙ୍ଗେ। ଆନନ୍ଦେ ରୁଦ୍ର ପାଦେ ପଡ଼ି ତକ୍ଷଣେ ବେନି କର ଯୋଡ଼ି। ଯେସନେ ସ୍ୱପ୍ନ ପ୍ରାଣୀମାନେ ଉଠନ୍ତି ନିଦ୍ରା ଅବସାନେ। ଚକ୍ଷୁ ଘଷଇ ବେନି ହସ୍ତେ ଶିବଙ୍କୁ ଦେଖିଲା ଅଗ୍ରତେ। ରୁଦ୍ର ଚାହାନ୍ତେ ତା ଶରୀର
ତକ୍ଷଣେ ହୋଇଲା ସୁନ୍ଦର। ଶରଦ ଚନ୍ଦ୍ର ପ୍ରାୟ ଦିଶେ, ରୁଦ୍ରଙ୍କୁ ଚାହିଁ ମନ ତୋଷେ। ସ୍ତୁତି କରଣେ ଶକ୍ୟ ନୁହେଁ, କଣ୍ଠ କୁଣ୍ଠିତ ବାଣୀ କହେ। ଚଞ୍ଚଳ ମନ ସ୍ଥିର କରି, ସତୀ ମରଣ କଥା ସ୍ମରି। ନିର୍ମଳ ଚିତ୍ତେ ପ୍ରଜାପତି, ରୁଦ୍ରଙ୍କୁ ଚାହିଁ କଲେ ସ୍ତୁତି। ଦକ୍ଷ ଉବାଚ ଭୋ ନାଥ ଶୁଣ ବିଶ୍ୱଦେହ, ତୁ ମୋତେ କଲୁ ଅନୁଗ୍ରହ। ମୁଁ ଯେ ହୋଇଲି ଜ୍ଞାନହତ, ମୋତେ ତ ତୋ ଦଣ୍ଡ ଉଚିତ। ତୋତେ ନିନ୍ଦିଲି ଗର୍ବ ବହି, ମୋର କୁଶଳ ଆଉ କାହିଁ। ଅଭୟ ତୋର ପାଦ ପଦ୍ମ, ମୁଁ ତହିଁ କଲି ଅପରାଧ। ବ୍ରାହ୍ମଣ ତୋର ମୁଖୁ ଜାତ, ସାଧନ୍ତି ବିଦ୍ୟା ତପୋବନ୍ତ। ତାଙ୍କ ବିପତ୍ତି ତୁମ୍ଭେ ରଖ, ଦେଶନେ ପଶୁଙ୍କ ପାଳକ। ମୋହର ସଭା ମଧ୍ୟେ ତୋତେ, ନିନ୍ଦା ଯେ କଲି ମୂଢ଼ ଚିତ୍ତେ। ପ୍ରହାର କଲି ଦୁଷ୍ଟ ଚିତ୍ତେ, ନିନ୍ଦିତ ବାକ୍ୟ ଗଣ ତୋତେ। ସେ ଫଳ ପାଇଲି ପ୍ରତ୍ୟକ୍ଷେ, ସେ ଋଷି ଗଣଙ୍କ ସମକ୍ଷେ। ମୈତ୍ରେୟୀ ଉବାଚ ଏମନ୍ତେ ରୁଦ୍ରେ ସ୍ତୁତି କରି, ପୁଣି ଋତିଜ ଯଜ୍ଞେ ବରି। ବିଷ୍ଣୁ ସନ୍ତୋଷ ବିପ୍ରଗଣେ, ଦ୍ୱାବିଂଶ କଳ୍ପିତ ବରଣେ। ପୂଜିଲେ ମନ୍ତ୍ରର ବିଶ୍ୱାସେ, ଯେ ପୁରାତନ ଇତିହାସେ। ସ୍ୱଭାବେ ଗରୁଡ଼ ଆସନେ, ସକଳେ ବସି ଶୁଦ୍ଧ ମନେ। ଅଗ୍ନି ପୂଜିତ ତପୋଧନେ, ଅନଳ ରୂପେ ଜନାର୍ଦ୍ଦନେ। ସାକ୍ଷାତେ ହୋଇଲେ ପ୍ରସନ୍ନ, ପ୍ରସନ୍ନ ପାଇ ତପୋଧନ। ତେଜେ ବିରାଜେ ଦଶ ଦିଶ, ଅନଳ ହୋଇଲେ ପ୍ରକାଶ। ଶ୍ୟାମ ହିରଣ୍ୟ ତନୁ ବର୍ଣ୍ଣ, ନିଶ୍ଚଳ ଗରୁଡ଼ ଆସନ। କିରୀଟି ରବି ତେଜ ଗଞ୍ଜେ, ମର୍କତ କୁଣ୍ଡଳ ବିରାଜେ। ଶଙ୍ଖ କମଳ ଚକ୍ର ଗଦା, ଶ୍ରୀଭୁଜେ ଶୋହେ ଯାର ସଦା। ଏ ଅଷ୍ଟଭୁଜେ ଅନୁପମ, ରୂପେ ଗଞ୍ଜଇ କୋଟି କାମ। ବିଶ୍ୱମଙ୍ଗଳ ରୂପ ସାର, ହୃଦେ ଲମ୍ବଇ ରତ୍ନହାର। ଉପରେ ଶୋହେ ଶ୍ୱେତ ଛତ୍ର, ଦିଶଇ କି ଶୁକ୍ଳ ଜିମୁତ। ଏମନ୍ତ ବିଷ୍ଣୁ ରୂପ ଚାହିଁ, ସକଳେ ଶିରେ କର ଦେଇ। ଉଠିଲେ ପଦ୍ମ ଯୋନିହର, ଊର୍ଦ୍ଧ୍ୱେ କିରଣ ନିଜ କର। ପ୍ରଣାମ କରି ଜଣେ ଜଣେ, ବନ୍ଦିଲେ ବିଷ୍ଣୁଙ୍କ ଚରଣେ।
विष्णुर तेजे 10 दिश सकले लभिले संतोष कर अंजलि शिरे देई स्तुति करन्ति विष्णु चाहि दक्ष मिलिला अर्घ्य घेनी थिले अशेष ब्रह्म मुनि सुनंद आदि पारिषदे मिलिले जय जय नादे दक्ष जे शिरे कर जोड़ी कहई विष्णु पादे पड़ी दक्ष उवाच तु नाथ सुध चैतन निर्मल निर्तो निरंजन चिन्हित ए बड़ निर्भय ए पूर्ण तोर विश्व देहे के तोते जानिबे संसारे तु थाउ माया अति दूरे ऋषिरुवाच भो नाथ रुद्र सापे आम्भे बुडिलु माया अति दम्भे निरते कर्म बस होई तु भावे आत्मज्ञान नाही ए यज्ञ धर्मर लक्षण अशेष परम कारण ए रूपे रूप भावग्राही आम्भे जानिबु अबा काहि सासस्या उचु तक्षणे सबु लोके उठी विष्णु को देई तुल्य दृष्टि भो नाथ तोर माया बळे ए जीव आत्मा ए सयळे निरते चिंते आत्मा सुख एणु भजन्ति सर्व दुख रुद्र उवाच तोर चरणे भगवान आशीष फले मुनिजन अखिल कामे अनासक्त आनंदे पूजन्ति निरत से पाद पद्म शिरे धरी तमे मु जगत संहारी वर्तई तो चरण आसे निरते उमा घेनी पासे भृंगुरुवाच भो नाथ तो माया गगने ब्रह्मादि सर्व मुनिजने निंदित प्राय तम शांति तोर महिमा न जानती तु एबे रख आंभ मन तोर चरणे करिलीन ब्रह्मवाच जे तोते नाना रूपे देखी पदार्थ गुण भेद रखी ज्ञान संगते आत्मा मते आश्रय करी ए जगते मायार बळे ज्ञान थाई तोते जानिबा अबा काहि इंद्रवाच हे विश्व भावन मुरारी तुझे आनंद बपुधारी सकल प्राणी मनोहर भो नाथ तोहर शरीर ए जे तोहर अष्टकर ए दिगपालंक शरीर प्रत्युवाच ए यज्ञ प्रजा तोर अर्थे ए प्रजापति ए जगते केवल विधातार बळे तु नाथ पशी यज्ञ काळे दक्ष को देलु कर्म फल तु नाथ परम मंगल एबे पवित्र मो भुवन कल्पिला तोर दर्शन ऋषय उचु
भोनाथ तोर विचेष्टित विश्व संसारे विपरीत ईश्वर मायार विभूति जाबले जेबे भ्रमी जाती सीधा उच्च तो कथा सुधा तरंगिणी सुशील जल प्राय मणि मन बारण तृषा काले प्रवेश होई शीत जले नपुण स्मरे दाबानल तोर प्रसन्ने आदिमूल दक्ष प्रत्नुवाच भोनाथ तोर आगमन आनंद कला आंभ मन तु लक्ष्मीकांत सुधानिधि सकल संपद प्रसिद्धि तो बिनु ए जे यज्ञगर तो नाम विशेष सुंदर कियो बा देवा पट्टांतर कबंध प्राय छिन्न शिर लोकपाला उचु आंभर दुष्ट ग्रह दोषे तोते देखिबु काहि दृश्ये तु सत्वे पंचभूते वसु तु माया स्वरूप प्रकाशु जोगेश्वरा उचु भोनाथ तोर दर्शने आंभे जे दृढ़ कलु मने अष्टांग मते जोग साधी लभिबा पाई अष्टनिधि से पुणी तोर माया बले केमंते धरिबु निश्चले तु नाथ जेबे कलु दया तेबे बंचिबु तोर माया जगत स्थित देहवंत त्रिगुणे कलु आत्मजात निर्लेप गुणे सर्वव्यापी तु नाथ निरंजन रूपी ब्रह्मवाच सत्वगुण को अवलंबी धर्मादि करुच संपादी निर्गुण अट जे आपण तुम्भकु करुचि प्रणाम अग्निरुवाच जाहार तेज बल मोहि अनल रूपे यज्ञ रही कृत आहुति पंचविधे मंत्र निवेदित समिधे तु यज्ञ रूपी दामोदर निरते मोर नमस्कार देवा उचु तु नाथ पूर्व पाप करी तु नाथ पूर्व पाप हरि प्रलये मीन रूप धरी सर्वसंहारी विश्वरूपे शयन नागमय कल्पे आंभे जे तोर निज भृत्य एकथा जगते विख्यात आंभकु संकट पड़िले तु नाथ रक्षा करु भले गंधर्वा उचु मरीचि आदि प्रजापति ब्रह्मा इंद्रादि तोर स्थिति ब्रह्मांड क्रीड़ा भांड तोर हे प्रभु तोते नमस्कार विद्याधर उचु तुमर माया बले प्राणी ममता इति परिमाणी उत्पथगामी इंद्रिगणे ए नित्य भजे करसणे तो कथा अमृत न सेबे एणु पड़ई भवार्णवे ब्राह्मण उचु तु नाथ यज्ञ अग्निशोम तु नित्याचार विधि कर्म समिध पात्र कुरु द्विज
समिध पात्र कुरुतिज यज्ञादिज जमानदिज तु सोहा सुधा यज्ञ पशु तु यज्ञ पुरुष प्रकाशु दन्ते उधरु ए धरणी संग्रामे हिरण्याक्ष जिणी धरणी स्थापी महाजळे जेणुए रहिला निश्चळे ଏହା ଉପରେ ଲୋକ ସ୍ୱର୍ଗ ଏଣୁ ତୋ ରୂପ ଉପବର୍ଗ ସକଳ କର୍ମ ସାକ୍ଷୀ ତୁହି ଭୋନାଥ ରଖ ଭାବଗ୍ରାହୀ ଯାହାର ନାମ ଉଚ୍ଚାରଣ କରଇ ବିଘ୍ନ କରସଣ। ମୈତ୍ରେୟ ବାଚ ଏମନ୍ତ ଦେବ ଗଣ ସ୍ତୁତି ଶୁଣି ସନ୍ତୋଷ ଯଜ୍ଞପତି ଦକ୍ଷକୁ ଚାହିଁ ଚକ୍ରପାଣି ମେଘ ଗଭୀର ମଞ୍ଜୁବାଣୀ। ଶ୍ରୀ ଭଗବାନ ବାଚ ମୁଁ ବ୍ରହ୍ମା ହର ରୂପ ଧରି ଏ ବିଶ୍ୱ ସୃଷ୍ଟି ପାଳି ହରି ଏଣୁ ମୋହର ତିନି ଗୁଣ ସଂସାର ପରମ କାରଣ ନିର୍ଲୋପ ନିରଞ୍ଜନ ମୋହି ସକଳ ଭୂତେ ମୁଁ ବସଇ ଯାହାକୁ ଦେବା ଶିକ୍ଷା ଦେଇ ପ୍ରାଣୀ ଛାଡ଼ିବ ତାହା କାହିଁ ସକଳ କର୍ମ ମୋ ଗୋଚର ଅଜ୍ଞାନୀ ଜନେ ମୋହି ଦୂର ଦେଖ ଏ ଦେହ ମଧ୍ୟ ଗତେ ଶିର ଚରଣ କର ଯେତେ ଏହାକୁ ଭିନ୍ନ ପ୍ରାୟ ମଣେ ଆତ୍ମାର ଗତି ନ ପ୍ରମାଣେ ଯାହାର ନିର୍ମଳ ବିବେକ ବାହ୍ୟ ଅନ୍ତରେ ଦେଖେ ଏକ ଦୂରେ ରହି ଆତ୍ମା ଭ୍ରାନ୍ତି ସେ ପ୍ରାଣୀ ଲଭେ ଆତ୍ମା ଶାନ୍ତି। ମୈତ୍ରେୟ ବାଚ ଏକଥା ବିଷ୍ଣୁ ମୁଖୁ ଶୁଣି ଅମୃତ ପ୍ରାୟ ମଞ୍ଜୁବାଣୀ ହରିଙ୍କୁ ଯଜ୍ଞେ ପୂଜା କଲା ତେଣୁ ତାହାର ଭାଗ୍ୟ ଥିଲା ଋଷି ଦେବତା ପୂଜା କରି ରୁଦ୍ରଙ୍କୁ ରୁଦ୍ର ଭାବେ ଭରି ଯଜ୍ଞର ଶେଷ ଭାଗ ଦେଲା ସେ ଅବବୃଦ୍ଧେ ସ୍ନାନ କଲା ଦକ୍ଷ ରହିଲା ଯଜ୍ଞ ଘରେ ଦେବେ ଚଳିଲେ ନିଜପୁରେ। ଶ୍ରୀ ଶୁକ ବାଚ ଏବେ ହୋ ଶୁଣ କୁରୁବୀର ସତୀ ଯେ ଛାଡ଼ିଲା ଶରୀର ସେ ପୁଣି ହିମବନ୍ତ ଘରେ ଜନ୍ମିଲା ମେନକା ଉଦରେ ପୁଣି ସେ ରୁଦ୍ରଙ୍କୁ ବରିଲା ଅମ୍ବିକା ହିମଗିରି ବଳା ଏମନ୍ତେ ରୁଦ୍ରର ଚରିତ ଯେମନ୍ତେ ଦକ୍ଷ ଯଜ୍ଞ ହତ ଉଦ୍ଧବ ମୁଖୁ ମୁହିଁ ଶୁଣି ତୋତେ କହିଲି ପରିମାଣି ଏଣୁ ଏ ବିଷ୍ଣୁର ଚରିତ ଭକ୍ତ ତାରଣ ଭାଗବତ କହଇ ଦାସ ଜଗନ୍ନାଥ ଭକ୍ତ ଜନଙ୍କର ସହିତ। ଇତି ଶ୍ରୀମଦ୍ଭାଗବତେ महापुराणे पारमहंस्या संहिताया 82 चतुर्थस्कन्धे यज्ञपुरुष प्रकरणे नाम सप्तमोऽध्याय। ओम नमो भगवते वासुदेवाय।